ສະບາຍດີຕອນສວຍໆ ພີ່ນ້ອງເອີຍ. ຊ່າງກໍມາສາມຄົນມື້ນີ້ ເພິ່ນກຳລັງຂຶ້ນ ອັນນີ້ກຳລັງຈັບຫຼ່ຽມເສົາ. ເສົາເຮົາກໍ ເສົານີ້ກໍຈະດູແບບໃຫຍ່ໆ ອວບໆ ແດ່ຈັກໜ້ອຍພີ່ນ້ອງ ໃຫຍ່ໆ ແດ່ ມັນຈັ່ງແນມເຫັນໃຫຍ່ໆ ສົມກັບບ້ານ. ຂ້າງໃນເພິ່ນກໍປູກະເບື້ອງ ຈະເບິດສອບໜຶ່ງ. ບໍ່ໄດ້ມາຫຼາຍມື້ ສອງມື້ ບໍ່ໄດ້ມາສອງມື້ກໍງານກໍບໍ່ໄດ້ເດີນ. ຄັນແມ່ນມາກໍແລ້ວແລ້ວ ປູກະເບື້ອງ ຍັງແຕ່ໄລ່ເກັບນັ້ນນີ້ແຫຼະ. ຝົນແຮງ ພາຍຸເຂົ້າ ພາຍຸບົວລອຍເຂົ້າ. ບົວລອຍທີສອງຊິມາອີກລະ ວັນທີ 28 ມື້ອື່ນແລ້ວຊິເລີ່ມເຂົ້າ ມື້ອື່ນເດນີ້ເຂື່ອນເຂົ້າ. ບົວລອຍທີໜຶ່ງຜ່ານໄປ ບົວລອຍທີສອງມາອີກແລ້ວ. ປູ້ ເບື່ອນະ ບົວລອຍເດ້. ບົວລອຍແຮງເນາະ. ເພງມີບົວລອຍ ພາຍຸກໍຍັງມີບົວລອຍເອີຍ ກໍໂພດເນາະ. ເຮົາຕົກນ້ຳແລ້ວ ຕົກແມ່ນແລ້ວ. ຕົກນີ້ມັນແຮງ ບໍ່ໄດ້ຕົກຕົງທາງນະ. ເອົາ ມື້ນີ້ ມື້ນີ້ກໍຄືຊິແລ້ວຢູ່ດອກ ຫ້ອງນ້ອຍ ປູກະເບື້ອງ. ວ່າແຕ່ເກົ່າມັນຕົກກາງຄືນເນາະ ຊ່ວຍມາມັນແຈ້ງ ເຮັດງານວ່າ. ແມ່ນດີ. ເບິດແລ້ວ ເບິດແລ້ວຫວາ. ສອບໜຶ່ງໄດ້ຈັກແຜ່ນ? ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດແຜ່ນ ແປດແຜ່ນເນາະ ສອບໜຶ່ງ. ນີ້ແຫຼະ ຍັງບໍ່ທັນນັ້ນ ຍັງເຫຼືອສອງຄູ່ນີ້ ບໍ່ໄດ້ບໍ່ແຜ່ນໜຶ່ງ ເຮົາກໍໄດ້ເຈັດແຜ່ນ. ປູຫ້ອງຄົວ ເຄົາເຕີ ມື້ນີ້ອາດຍັງບໍ່ໄດ້ປູດອກ ຈະປູພື້ນກ່ອນ. ໄດ້ຫຍັບປະຕູບໍ່ນີ້? ໄດ້ຫຍັບ ຫຼືໄດ້ກຽນອອກ? ຫຍັບຂຶ້ນໄດ້ຊິງ່າຍ. ຫຍັບຂຶ້ນກໍໄດ້ເນາະ ງ່າຍກວ່າແລ້ວ ເພາະວ່າມັນບໍ່ໄດ້ຕ່ຳຕົວເທິງເດ້ ຫຍັບຂຶ້ນໄດ້. ລ້ຽງຄວາຍ. ຂຶ້ນມັນຫຼາຍ ມັນຂຶ້ນໄປຫຼິ້ນນ້ຳຫຍັງ ມັນຊິເປັນຫຍັງ ແຕ່ວ່າໃນເຮືອນລື່ນ ຕົວນີ້ລື່ນ ຄົນລະສີກັນ. ອອກໄປແມ່ ເຂົ້າມາຫຍັງອີກລະ? ແວະມາເບິ່ງເບາະ ເຫັນແຕ່ມາເຫັນຊ່າງເຮັດຢູ່ ປອກໆແປກໆຢູ່ເບາະ ມາລ້ຽງງົວ. ເຂົາເຈົ້າອັນກ່ຽວເຂົ້າບໍ່? ໄດ້ຢູ່ດອກ ຟັງເບິ່ງປະມານ ມັນແດດກໍປະມານທິດ ປະມານທິດໜຶ່ງ. ໃຫ້ກວ່າດຳນີ້ດອກ. ຄົນເຮົານີ້ມີງານທຳຈັກຊິເຮັດຈ້ະ. ແມ່ນ ມີເງິນ ແມ່ນ ຕົກແລ້ງມານີ້ແຮງ ບໍ່ມີງານຫຍັງເລີຍ ແຄ່ຍ່າງນາຍັງວ່າເນາະ ລົກຕາ ຄືດຳນາ ຄືວ່າມີງານໄປປະຄອງຕັດອ້ອຍເນາະ. ຄູ່ມື້ນີ້ເຂົາໃສ່ເຄື່ອງແລ້ວບໍ່? ຄືບໍ່ໄດ້ຍິນວ່າ. ໃສ່ລົດແລ້ວເນາະ. ຢ້ານໃສ່ລົດຕັດແລ້ວຄູ່ມື້ນີ້. ຂາດແລ້ວ. ໂທມາຫາຄົນບ້ານເຮົາ ຈ້າງນີ້ສະບາຍ. ບ້ານເຮົານັ້ນຈ້າງກັນປານນັ້ນ ຈ້າງກັນມາ ມາແລ້ວ. ອັນນີ້ມັນຫຼາຍຄົນ ເອື້ອຍນະຍາດໄປພຸ້ນຍາດໄປພີ້. ມັນກະເບື້ອງສາມສີ່ 300 ເນາະ ໄປກະໄປທຳມັນນີ້ຢູ່. ຢູ່ເຮືອນໃຫຍ່ແບບໜຶ່ງ ໄຂອອກມາທາງແບບໜຶ່ງ ໄຂອອກມາຄົວອີກແບບໜຶ່ງ ຄົນລະລາຍກັນຢູ່ໃນ ວ່າສີຂາວມາ ບັດນີ້ ໂຕນີ້ເປັນສີໜຶ່ງອີກ. ຢູ່ໃນເຮືອນໃຫຍ່ນະສີຂາວ ບັດມາໂຕນີ້ແບບອອກມາສີນີ້ ວ່າເຮືອນຄົວສີໜຶ່ງ ເອົາທຸກແບບ. ແມ່ນ ກໍອອກໃໝ່ພ້ອມກັນກັບໂຕນັ້ນ ແຕ່ກີ້ມັນມີແຕ່ໂຕເຮືອນນະ ກໍອອກມາໃໝ່. ຖ່າຍຄລິບໄປເລີຍ. ຖ່າຍຄລິບວ່າ. ສະບາຍດີພີ່ນ້ອງ ມາສ່ອງ ມາສ່ອງເບິ່ງ ມາລ້ຽງງົວ ບໍ່ໄດ້ມາຈັກເທື່ອເລີຍ ໄດ້ຍິນແລ້ວເລີຍຢາກມາສ່ອງເບິ່ງ. ປອກໆແປກໆ ກະບໍ່ຊ່າງເຮັດ. ເປັນໄປສອງມື້ເພິ່ນມາ ສະເພາະບໍ່ເຫັນ ງົວໂຊເບິດ. ໃຫ້ລູກຊາຍມາລ້ຽງບໍ່? ເຫັນຢູ່ ວ່າຍ່າງໄປຍ່າງມາຢູ່ແຖວນັ້ນ ເຮັດຫຍັງແຫຼະ? ມັນກະຫຼິ້ນໄປຕາມພາສາ ໃຄແລ້ວມັນຍັງມາ. ມາກະ ໂອ້ ຄຸມກັນແທ້ຊິຕາຍ ເປັນລົມ. ເຂົາເອົາກະໄດ້ແບບກ່ຽວແບບນັ້ນ. ປ້າສົ່ງເຟສມາເລີຍເດ້ ບໍ່ແມ່ນປ້າລັກເອົາເອງ. ງ່າຍ ຊື້ໄດ້ລະເຟສນະ. ຮະ? ຊື້ໄດ້ລະ. ໂອ້ຍ ຢາກເວົ້າ ຊື້ເຟສຕະຫຼົກຫຍັງ. ຄູ່ມື້ນີ້ ພາກັນຕັ້ງທີ່ວ່າໄປຊື້. ໃຜເປັນຄົນຕັ້ງໃຫ້ບໍ່? ພາກັນຄິດເອງ ຕັ້ງເອງ ບໍ່ໄປໜ້ອຍ. ມາຫຼິ້ນຢູ່ນີ້ບໍ່? ແຕ່ເກົ່າກໍຂຶ້ນໄປຫຼິ້ນຢູ່ເຮືອນເຂົາ ເຂົານີ້ບໍ່? ຂຶ້ນໄປຫຼິ້ນຢູ່ຫັ້ນແຫຼະ ລາງເທື່ອເຂົາກໍໂທຂຶ້ນໄປກິນເຂົ້າ. ແກງໜໍ່ໄມ້ນັ້ນນີ້ເນາະ. ຄັນເຫັນເຟສປ້າກໍເຫັນແຫຼະ ຊື້ໄປໄດ້. ມືດມາແລ້ວ ພາຍຸ. ມັນເປັນອັນຕະລາຍ. ຂ້ອຍເຫັນກໍ ໂອ້ ເຈົ້າຖືເປັນອັນຕະລາຍແທ້. ສອບທີສອງ. ເບິດບໍ່ປູນຂຽວ? ຫຶ? ມັນເບິດແລ້ວບໍ່? ໃຫ້ປູນແດງ ແມ່ນບໍ່? ໂອ້ ແມ່ນ ສັ່ງມາປູນ 10 ສອບ. ປູເບິດຈັກສອບ ເບິດ. ຢ່າກັດກັນເດີລູກ. ແປງແລ້ວເຊົາ ຂຶ້ນລົງ ລົງຂຶ້ນຢູ່ນີ້ແຫຼະ. ຍັງບໍ່? ຫື? ເອົາລະ ຂຽວເບິດລະ. ແດງກໍໄດ້ບໍ່? ໄດ້ນະ ລອບຫຼັງນີ້ຕັ້ງຈະຂໍໄປເຈັດບໍ່? ແມ່ນ. ເຈັດ ສາມ ເປັນ 10 ໂອ້ ເບິດ ໂຕເກົ່າມັນ ໂຕເກົ່າມັນນັ້ນ ສາມ ເປັນ 10. ເອີ. ຫ້ອງລະສອງຫ້ອງນີ້ກໍເບິດແປດແລ້ວ. ບໍ່? ເອີ ເບິດເຈັດ ເຈັດ ເບິ່ງ ມາປູນີ້ເດ້ ຈັກແຖວຢູ່ນີ້ນະ ຢູ່ນີ້ກໍຄັນສອບໜຶ່ງ ສອບປາຍມັນຈັກຄັນ. ຄັນສອບ ເອົາແດງ ກໍໄດ້ຢູ່ດອກ. ໄດ້ແລ້ວ ຍາກດອກ ຂະໜາດກໍເອົາສະເຫຼັງໄປເອົາ ຫາດໃຫຍ່ກໍໄດ້ ເທື່ອລະສອງສອບ. ບໍ່ຕົກໃຈແລ້ວບັດນີ້ເນາະ. ເອີ ມັນສົ່ງໃຫ້ແລ້ວ ຝົນສົ່ງໃຫ້ຮຽບຮ້ອຍແລ້ວ ຖືວ່າບໍ່ຕ້ອງຫ່ວງຫຍັງທັງນັ້ນແລ້ວ ຫ່ວງແຕ່ຢ້ານມັນມາອີກຫັ້ນ. ຂອບຄຸນພີ່ນ້ອງຫຼາຍໆທີ່ເຂົ້າມາຮັບຊົມເນາະ ອັບເດດໄປເລື້ອຍໆ ຊ່າງເພິ່ນມາກໍໄດ້ ເພິ່ນບໍ່ມາສອງມື້ ບໍ່ທັນແລ້ວ ງານແກະງານຫຍັງຍັງຫຼາຍໝົດຢູ່ດອກ ບໍ່ທັນແລ້ວງ່າຍໆ.